ହେବା କି ନନି ହେବା। ଯେ ମକର ହୋ, ଏ ତମେ ଆମର କଥା ହେତାସ କେ ବୋଲୁଛେଁ। ସବୁବେଲେ ହେତାସି। ସବୁବେଲେ ବେଲେ କେନ୍ତା ବେଲେ? ଖାଇଲା ବେଲେ, ଶୁଇଲା ବେଲେ, ହଗି ବଏଲା ବେଲେ ବି ହେତାସି। ଗୋ, ମାଝି କାକର ଅଭ୍ୟାସ କେବେ ନି ଗଲା ରେ। ଏଇ, ଇ ପିଲା ଟୁକଲିର ବେପାର କେ ଛାଡ଼ି ଦିଅ। ଏନ୍ କାମ କର ଯେ କେତେ ଦିନ ଯାକେ ଜିଇବ ଖାଇବ, ଲାଷ୍ଟିଂ ଯିବ। ଏନ୍ତା କାମ ଯେତକି ଦିନ ଯାକେ କରି ବୁଲବ, କିରା ବୋର ରଖିକିରି ଜଲଦି ମରବ। ଏନ୍ତା କାମ କଲେ କାଣା ହେସି ଜାନିଛ? କାଣା ହେସି ନାଇଁ ଜାନି? କାଣା ହେସି ଯେ ଶୁଣୁଥ। ଅନିତ୍ୟ ସଂସାର ଅମାୟା ଖେଳ ଘର, କେହି ନୁହଇ କାହାର। ହାର ପାପ ପୁଣ୍ୟ କିଛି ବିଚାର ନ କରି, ଆର ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମିଛ ସଂସାର କେ ନୁହେଁ କାହାର, ଏ ଭେଖେଇ କେତେ ଦିନ ଜିଇଥିବୁ? ସବୁଦିନ ଜିଇଥିମି। ତୁଳସୀ ନାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। ରାମ भयो भैया श्याम भयो, सकल पाप तुम्हारी हृदय त्यजो। कोटि ଯଜ୍ଞ କର, କୋଟି ତୀର୍ଥ କର, ଏକାର ରାମ ନାମ କେ ହୃଦୟ ଧରୋ। ମଲା କାଲକେ ଭାଇ ଖାଇ ଭଗବାନର ନାମ କେ ଜପବାର କଥା। ମଲା କାଲକେ ଇ ଭାଇ ଖାଇ କିନର ପିଲା, କିନର ଟୁକେଲ, କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୋଷୁଛେ। ବହୁ ସଉତେନ୍ ଦେରାନ୍ ଜେଠେନ୍ ଭାଇ ବନାତେନ୍ ଟଣେଇ ପେତେନ୍ ଲଗା ଲୁତ୍ରି କୁଟେନ୍ ମୁତ୍ରି ଚୁନ୍ନି ବହୁ। ଇନର କଥା ସେନକ ଭେଖେ କେ ସୋର ସୁତର ବି ନାଇଁ ପେତା। ଏକଡ଼ ମଲିକିଆ ଫୁଲ ତ। ବୁଡ଼ବୁଡ଼ି ହଉଛ ରେ ବହୁ ରେ, କେନ୍ତା? ଏକଡ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଟିପେ ପିଲାର କଥା, ମାଛୁଆ ପିଲାର କଥା। ହେ ମତେ ସେ କଲା କାନୁର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ତାର କୁଚ କୁଚ ବାଲ, ଚିନା ମାଲ ମାଲ, ହାତେ ବଏସି ଧରା ତ ଲୋ ଧରା ତ। ଆର୍ କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ୍ ହେସି ଇତି ତାହିଁ ତ ଲୋ ତାହିଁ ତ। ଏ ତାର କୁଚ କୁଚ ବାଲ, ଚିନା ମାଲ ମାଲ, ହାତେ ବଏସି ଧରା ତ ଲୋ ଧରା ତ। ଆର୍ କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ୍ ହେସି ଇତି ତାହିଁ ତ ଲୋ ତାହିଁ ତ। ଆର୍ ଇ କଥା ଜାନଲେ କିନି ଘରେ ବୋଲବେ ଆମ ନିନିଦା ଭାଗ ରେ ଭାଗ। ହେଟା ତ ଭଲ୍ ହେବା, ଭଲ୍ ହେବା, କଲେ କଲେ ଯିବ, ଭଲ୍ ହେବା। ଏ ଭେଖେଇ ଆର୍ ଘରେ ମତେ ନାଇଁ ରଖ। ନାଇଁ ରଖଲେ ଭଲ୍ ହେବା, ଏଟା ଜୀବନ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଛୁଆ ପିଲାର କଥା। ହେ ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଆରେ ଭାଇ ଖାଇ ଆମେ ନାଇଁ ଯାଉନ, ଯା ଜାନ। ନାଇଁ। କେବେ ନି ଯିବ। ତାର ବିଲକୁଲ ନି ଯାଉ। ଜୁହାର କଲେ ବି ନି ଯାଉଁ। ଆରେ ଭାଇ ଖେଇ, ଜୁହାର କଲେ କି ମୁଡ଼ିଆ ମାଇଲେ କି ପାଦ ତଲେ ପଡ଼ଲେ ଭି ଆମେ ନାଇଁ ଯାଉଁ ଯା। ସେ ବାବୁ ମରିଗଲେ ତ ମୁଇଁ ଭଲ। କାହାକେ? ମତେ ଆମର କେଁ ଯିବା, ମରିଗଲା କି ହଜିଗଲା କି ଆଁଠେ ପାନି ବୁଡ଼ି ମଲେ ଆମର କାଣା ଯିବା? ବିଲକୁଲ, ବିଲକୁଲ। ସେ ବାବୁକେ ଜର ଆନୁଛେ। ଜର ଆନଲେ କି ପିଲାକେ ମରିଗଲା ଆମେ। ଆଖି ଦେଖ ପଳେଇ ଆସିବ। ଓଏ ହେ ଲାଗା, ପିଲା ମରିଗଲେ ବି ଆମେ ନି ଯାଉଁ। ଆମେ ନାଇଁ ଯାଉଁ ଯା। ସେ ପିଲା ତ ତୋତେ ବାହାନୁଛେ। ଓଏ, କାହାକେ ସେ ରେ, ମତେ ମନ କଲେ ବନେ। ଏ, ଆମେ ନାଇଁ ଯାଉଁ ଯା। ତାର ବିଲକୁଲ, ବିଲକୁଲ ନାଇଁ ଯାଉଁ। ଆମେ ଘାଏ ଛନେ ବି ନାଇଁ ଯାଉଁ। ନାଇଁ ବୋଇଲି ଯେ। ନା ଗୋ ମାମୁଁ। ଆମେ କାହାକେ ଆମେ ନାଇଁ ପସ୍ତାମୁ। ଆମର କେଟା ନା କନ୍ନି କସନା ପଡ଼ିଛେ ଜୁନା। ସେ ପିଲା ବି କିଛି ଉନା ନାଇଁ ନା, ସେ ପିଲା ବି କିଛି ଉନା ନାଇଁ ନା। ଓଏ, ସେ ପିଲା। ହଏ, ଲାଟ୍ରିନ୍ ବାଥରୁମ୍ ସବୁ ଅଛେ। ହଗି ଦବ, ଖାଇଦବ, ହଗି ଦବ, ଖାଇଦବ, ସରିଗଲା, ପଲେଇ যাব। ଛି ରେ, ତୁମେ ହଗି ଦେଲ, ଖାଇଦେଲ ରହିଛ। ଆମ ଲାଟ୍ରିନ୍ କେତେ ଦୂର? ଏ ବାବୁ ଘର ଲାଟ୍ରିନ୍ ବାଥରୁମ୍ ନେ ହଗି ଦେତ, ଖାଇ ଓଏ, ହେତର ଲାଗି ତ ପସ୍ତଉଛ ରେ ବହୁ। ହଏ। ଏ, ଆମେ ନାଇଁ ଯାଉଁ ଯା। ସତେ ନାଇଁ ଯା? ନାଇଁ। ଦୁତିକା ବଇଲେ ଯାଉଛି ମୁଇଁ, ମୋ ବୋଲ ସଜନୀ ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁହା ପର ଘିଚିବା ବୁଢ଼ା ହୁଡ଼ାର। ନାନୁ ନନୀ, ମା ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ତାକର ଘରନୁ ଛୁଆ ଯୁଡ଼େ ଅଛନ୍। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ମେଲା ହାତେ ଆମର ଘରୁ କେନ୍ତା କରି ଯିବେ? ମା, ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମାମୁ ଘରେ ଖଡ଼େ ବାର ଜାଗ ନେଇ ଛାଡ଼ବେ। ଆମ ଛୁଆନେ ପିଠା ମଡ଼ା ନାଇଁ ଖାଏସନ୍, ଦେଖ, ଆମ ଛୁଆ ସବୁ ଶୁଇ ପଡ଼ିଛନ୍, କେନେ ଖାଇବେ ମାନେ, ଶୁଇ ପଡ଼ିଛନ୍, ନାଇଁ ଖାନ୍। ନାଇଁ ଯତ ନାଇଁ ଖାଏସନ୍। ଉଚୁନା ରେ ନାଇଁ ଖାନ୍। ଏ ଦୁତି ନେ ବୁଲାଇ କି ରେ, ଆରେ ନେ ବୁଲାଇ। ଆର୍ କପଟ କରି ମତେ, ଏ ଭାଇ ଖେଇ ନେ ବୁଲାଇ କି ରେ, ନେ ବୁଲାଇ। ଆର୍ କପଟ କରି ମତେ। ହେ କପଟରେ ପତନା ନାରୀ, ସ୍ତନେ ବିଷ ଥିଲାଟି ଭରି ମୋର୍ ଦୁତି ଚତୁରୀ ଭାଇ ଖେଇ ଯା ଯା ନ ଫେରି। ଏ କପଟରେ ପତନା ନାରୀ, ସ୍ତନେ ବିଷ ଥିଲାଟି ଭରି ମୋର୍ ଦୁତି ଚତୁରୀ ଭାଇ ଖେଇ ଯା ଯା ନ ଫେରି। କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। ହେ କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। କିଏ ନେଇ ଚିହ୍ନି ସେ ବୁନେ ପିଲାକେ ମା କପଟ କରି ମତେ। ନେ ବୁଭୁଲାଇ କି ରେ, ନେ ବୁଭୁଲାଇ। ଆର୍ କପଟ କରି ମତେ। ହେ କପଟରେ ସେ ଦଶାନନ। ହେ ଯୋଗୀ ବେଶ ଧଇଲେ ପୁଣ ମୋର୍ ଦୁତିକେ ଶୁଣ ଭାଇ ଖେଇ ନାରୀ ରତନ। ହେ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୁତିକେ ଶୁଣ ଭାଇ ଖେଇ ନାରୀ ରତନ। କପଟ କରିଣରେ ସେ ମୂଢ଼ ରାବଣ। ହେ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଭାଇ ଖେଇ ନେ ବୁଭୁଲାଇ କି ରେ, ନେ ବୁଭୁଲାଇ। ଆର୍ କପଟ କରି ମତେ। ଆର୍ ଭାଇ, ହେ କପଟରେ ଶକୁନି ମାତୁଲା। ଖେଲାଇଥିଲା ପଶା ଖେଲ ତୋର ଭାଙ୍ଗିମି ଗେଲ। ହେ କପଟରେ ଶକୁନି ମାତୁଲା। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ହେ କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ୍, ଏକ୍ଲା ଖାଲି ମିତ୍ରଦ୍ରୋହୀ ହେଲେ ଏତ୍କି ପାପ୍। ଇ ଭାଇ ଖାଇ ପରେ ମୋର୍ ମିତ୍ନୀ ଏ, ନିଶା ରାତି ମୋର୍ ଘରକେ ଯେନ୍ ଲଣ୍ଠନ କଥା ଧରିକରି ଆଇଛେ। ଭାଇ ଖାଇ ତୁମେ ଦେଖୁଥ, ସଲିଡ ପୋକ୍ ପଡ଼ବା, ସଲିଡ ପୋକ୍ ପଡ଼ବା ରେ ଭାଇ ଖାଇ। ସଲିଡ ପୋକ୍ ପଡ଼ବା। ନାଇଁ, ନାଇଁ, ତମର ହାତେ ଗୁଡ଼ା ବଲବାକେ ପୋକ୍ ନାଇଁ ପଡ଼େ। କାଁ ହେଲା ଯେ? ବିବିରି ମିତା ମାର୍ସାତ ବଏଲା। ହଏ। ଆର୍ 12 ବରଷ ହେଲା ରାଜ ଆଇଛେ। ଆହା। ତାର ହଁ। ଯେ ମିତା ମାର୍ସାତ ବୋଲିକେ ତ ଭାଇ ଖାଇ ଜାନିଛେ। ମିତା ମାର୍ସାତ ଘରକେ ନିଶା ରାତି ଲଣ୍ଠନ କଥା ଧରି କରି ଆଏବା ଯେ, ଇ ଭାଇ ଖାଇକେ ନାଇଁ ମାରମୁ ଯେ ଆମର ମଝା ଘରେ ବସାମୁ, ଆର୍ ଖାଇବାର୍ କେ ଦେମୁ ଯେ ଖାଇବାର୍ ମୋର୍ ଭାଇ ଖାଇ। ନା ରେ, ଇଟା ଲଣ୍ଠନ କଥା। ନାଇଁ, ଇଟା ବଡ଼େ କଥା। ଆରେ, 100ଟା ବାଭନ ଖୁଆବ ଯାହା। ହଏ। ଗୁଟେ ଭଞ୍ଜାକେ ଖୁଆତା କରବ ତାହା। ଛି ରେ! ନା ଲୋ ନନୀ, ମା ମକର ଘରେ ତ କମା, ମାମୁ ଘରେ ତାକୁ ସାଙ୍ଗେ ଆସିଥିଲେ। ମା ହେ ତୋରାନେ ବାନ୍ଧି ଦିଅ ଆର୍ ବନେ କରି ପିଟ। କେନ୍ତା କରମା ବୋଲଛେଁ? ମା, ଆମେ ଯିମା ଯାଉନ। ଆଗୋ, ବାବୁକେ କହିଦେବ, ଏବେ ଆମର୍ ଘରକେ। ନାଇଁ କିଏ?